କଦଳୀ ପକେଇଦେ ତା ଦେହରେ। ଏ ଦୀପରେ ଲଗେଇଦେ। ସଂସରାସିତଂ ଆୟନ୍ତୁ ଯଜମାନସଂ ଦୁରିତଂ କ୍ଷୟକାରକଂ। ଓಂ ଅପବିତ୍ର ପବିତ୍ର ବାଂ ସର୍ବାବସ୍ଥା ଗତପି ବାଂ ଜ୍ୟେଷ୍ମଦ ପୁନରିକାକ୍ଷ ସଭ୍ୟାଭ୍ୟନ୍ତରଂ ଶୁଚେ। ଓಂ ପୁନ୍ନାଥ ପୁନରିକାକ୍ଷ ପୁନ୍ନାଥ ପୁନରିକାକ୍ଷ ପୁନ୍ନାନ୍ତଃ ପାପಂ ବିଷ୍ଣୁ ମହେଶ୍ୱରାୟ ନମଃ। ଗୁଆ ପଇସା ନୋଟା ପୁରା ହାତ ରଖ ମୁଠେଇକି। ଏ ଗୁଆ ପଇସାକୁ ଫୁଲ ସହ ମୁଠେଇକି ଦବ। ଓಂ ବିଷ୍ଣୁର ବିଷ୍ଣୁ ବିଷ୍ଣୁ ଶୁକ୍ଳଂ ଯତ୍ର ଜାୟତେ ପୁରୁଷଂ ତମଜଂ ନିତ୍ୟଂ ବୁଧାମଣି ଶରଣ ହରି ସନ୍ଧାପାଣି ଦ୍ୱାରିକଂ ନୀଳାଚ୍ୟୁତଂ ଗୋବିନ୍ଦଂ ପୁନରିକାକ୍ଷ ରକ୍ଷ ମାଂ ଶରଣାଗତଃ। ବିଧି ବିଶେଷଂ ବିଶିଷ୍ଟାୟାଂ ପୁନର୍ତିଥୋ ଗୋତ୍ରେଶଂ ନାୟସଦୃଶୀ ମାନସରେ ମନମନ ମହିନାଂ ମାତାମୟୀ ବୃଦ୍ଧ ପ୍ରମାତାମୟୀ ପ୍ରମାତା ମୋହନାଂ। ଗଙ୍ଗେ ଚ ନୁଟା ଧ, ଏବେ ଟେକି ଧ। ଗଙ୍ଗେ ଚ ଯମୁନେ ଚ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେ ସିନ୍ଧୁ ସନ୍ନିଧ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ପୁଷ୍କରାଣୀ। ଏ ପାଣି ଦେ ତେଲ କଡ଼େଇକି। ଅସ୍ମିନି ସଂକଳ୍ପିତଂ କର୍ମାଣି ଫଳସିଦ୍ଧିରସ୍ତୁ। ଜ୍ୟୋତିରେକଂ ତନୁ ମନୁ ଶିବ ସଂଗଳ। ଏବେ ପିଣ୍ଡ ବାଡ଼। ପିତୃଦେବ ସଂସ୍ଥାନେ ଭୋଜନଂ ମୋହ ବୃଦ୍ଧ ପ୍ରପିତଂ ସ୍ଥାନେ ଭୋଜନଂ ଭୋଜନଂ ବୁଦ୍ଧ ସ୍ଥାନେ ଭୋଜନଂ ମୋହ ବୃଦ୍ଧ ମାତୃଦେବସ୍ୟ ସ୍ଥାନେ ଭୋଜନଂ ମାତାମୟୀ ସ୍ଥାନେ ଭୋଜନ। ଏଇଠି ଦେ। ମାତାମୟୀ ସ୍ଥାନେ ଭୋଜନଂ ବୁଦ୍ଧ ପ୍ରମାତାମୟୀ ସ୍ଥାନେ ଭୋଜନଂ ମୋହ ବୃଦ୍ଧ ପ୍ରମାତାମୟୀ ସ୍ଥାନେ ଭୋଜନ ଗୌର୍ଯ୍ୟାଦି ଗଣପତି ପଞ୍ଚଦେବତାଭ୍ୟଂ ସ୍ଥାନେ ଭୋଜନ। ଏଇଠି ଦିଅ। ପିତୃଦେବସ୍ୟ ମୁଖବାସଂ ତାମ୍ବୁଳଂ ଦଦ୍ୟାତ୍। ପାଦାସନଭ୍ୟ ନମଃ, ପାଦ୍ୟ ନମଃ, ଅର୍ଘ୍ୟଂ ନମଃ, ଗନ୍ଧେ ନମଃ, ପୁଷ୍ପ ଧୂପ ଦୀପ। ପାଣି ଦେ, ଦିଅ ପାଣି ଛଡ଼ା। ପିତୃଦେବ ସ୍ୱ ପ୍ରଣୟ ସ୍ୱ ପନ୍ନାୟ ସ୍ୱ ଦାନାଂ ସ୍ୱ ବିମନାୟ ସ୍ୱମନାଂ ଦେବସ୍ୟ ଶାନ୍ତି। ସହସ୍ରାଂଶୁ ରାଜ ଜଗତ୍ପତି ହନୁମାନ ମୁକ୍ତେ ଜବା କୁସୁମ ଶଙ୍କାଶୁ କାଶବେ ମହାଧୂତି ଦନ୍ତାରି ସର୍ବପାପାଗ୍ନି। ହେ ଧର୍ମଦେବାୟ ପିତୃତର୍ପଣାୟ ନମଃ। ହାତ ଯୋଡ଼ି ନମଃ। ଦେଖ ଛୋଟ ଦେଇଦେ। ବସିମି କେମିତି? ରଖି। ମତେ କିଏ ଖାଇବ କି? ସମ୍ପର୍କ।